କୁଆଡ଼େ ଯିବେ ଗରିବ ଦୁଃଖୀ ଲୋକ, ଚାଷୀମାନଙ୍କୁ ମାଗଣା ଦେଉ, ଆଉ ଯେଉଁମାନେ ଛୋଟ ଛୋଟ ଦୋକାନ କରିଛନ୍ତି ସେମାନଙ୍କର ଉପରେ ଯେଉଁ କମର୍ସିଆଲ କରିଛି ସେଟା ନକରି ଘର ରେଣ୍ଟ ହିସାବରେ ସେଟାକୁ ନିଆଯାଉ। ମୁଁ ଆଗରୁ ଘୋଷଣା କରିକି ଯେଉଁଦିନ ସଭାପତି ଭାବରେ ମୋତେ ଶ୍ରୀମତୀ ସୋନିଆ ଗାନ୍ଧୀ ଏବଂ ରାହୁଲ ଗାନ୍ଧୀ ନିଯୁକ୍ତି ଦେଲେ, ଓଡ଼ିଶାରେ କଂଗ୍ରେସ ସରକାର 2024 9ରୁ 90 ମିଶନ ସକ୍ସେସ ହେବ। ଓଡ଼ିଶାବାସୀଙ୍କର ଆଶୀର୍ବାଦରୁ ଯଦି କଂଗ୍ରେସ ସରକାର ପ୍ରତିଷ୍ଠା ହୁଏ, ତାହେଲେ ଓଡ଼ିଶାର ସମସ୍ତ ପରିବାରକୁ ଆମେ 200 ୟୁନିଟ୍ ବିଜୁଳି ଫ୍ରି ଦେବୁ, ମାଗଣା ଦେବୁ ବୋଲିକି ଆମେ ଘୋଷଣା କରିସାରିଛୁ। ତେଣୁକରି ଆଗାମୀ ଦିନରେ ଏଇ ଯେଉଁମାନେ ଜନସାଧାରଣଙ୍କର ଯେଉଁ ଗରିବ ଦୁଃଖୀ ଖଟିକିଆ ମୂଲିଆ, ଯେଉଁ ଚାଷୀ ପରିବାର ଲୋକ, ଯେଉଁମାନେ ଦଳିତ ନିଷ୍ପେଷିତ, ଯେଉଁମାନେ ଶ୍ରମିକ, ଆଜି ଆଦିବାସୀ ହରିଜନ ପଛୁଆ ଜାତିର ଲୋକମାନେ କେଉଁ ଅବସ୍ଥାରେ ରହୁଛନ୍ତି, ଆଜି ସରକାର ବିଚାର କରିପାରିଲେ ନାହିଁ। ବିଜେପି ସରକାର କେନ୍ଦ୍ରରେ ଅଛି, କହିକି ଗଲେ 2 କୋଟି ଯୁବକକୁ ଆମେ ଚାକିରି ଦେବୁ, କୁଆଡ଼େ ଗଲା? 8 ବର୍ଷ ହୋଇଗଲା, 16 କୋଟି ଯୁବକ ଚାକିରି ପାଇଥାନ୍ତୁ, 15 ଲକ୍ଷ ଟଙ୍କା ଘରକୁ ଘର ଦେବୁ କହିଲେ କୁଆଡ଼େ ଗଲା 15 ଲକ୍ଷ? ଦରଦାମ ବୃଦ୍ଧି ଆମେ କମ୍ କରିଦେବୁ କହିଲେ କୁଆଡ଼େ ଗଲା ଦରଦାମ? ଆଜି ସିଲିଣ୍ଡର, ଗ୍ୟାସ୍ ସିଲିଣ୍ଡର 1000 ଟଙ୍କା ଉପରେ, ଆଜି ପେଟ୍ରୋଲ ଦାମ, ଡିଜେଲ ଦାମ ଆଜି 100 ଟଙ୍କା ପାଖାପାଖି 100 ଟଙ୍କାର ଉର୍ଦ୍ଧ୍ୱରେ, ଆଜି ଖାଇବା ତେଲ ଆଜି 180 ଟଙ୍କା, ଯେଉଁଟା 200 ଟଙ୍କା ଉପରେ ହୋଇଗଲାଣି, ପନିପରିବାଟା ଲୁଣଠୁ ଆରମ୍ଭ କରି ସବୁ କିଛି ଜିନିଷ ଆଜି ବଢ଼ି ବଢ଼ି ଚାଲୁଛି। ଅନ୍ୟ ସେ ସରକାର, ରାଜ୍ୟ ସରକାର, ବିଜେପି ସରକାର 22 ବର୍ଷ ଥିଲେ ମଧ୍ୟ ସେ କେବଳ ଭୋଟ ରାଜନୀତି କରୁଛି, ଲୋକମାନଙ୍କର ସେବା କରିପାରୁନାହିଁ। ତେଣୁକରି ଆଗାମୀ ଦିନରେ 9ରୁ 90 ମିଶନ ସକ୍ସେସ ହେବ ଏବଂ ଭାରତ ଯୋଡ଼ କାର୍ଯ୍ୟକ୍ରମରେ ସେଥିପାଇଁ ସମସ୍ତ ଜନସାଧାରଣଙ୍କୁ ମୁଁ ଅପିଲ କରୁଛି, ଆପଣଙ୍କ ଜରିଆରେ ସମସ୍ତେ ଭାରତ ଯୋଡ଼ କାର୍ଯ୍ୟକ୍ରମରେ ସାମିଲ ହୁଅନ୍ତୁ ଏବଂ ଗୋଟେ ଶକ୍ତିଶାଳୀ କଂଗ୍ରେସ ସରକାର ଓଡ଼ିଶାରେ 2024 ପ୍ରତିଷ୍ଠା ହେଉ, 9ରୁ 90 ମିଶନ ସକ୍ସେସ ହେଉ ଏବଂ ଜନସାଧାରଣଙ୍କର ସେବା କରିବା ପାଇଁ ଆମର କଂଗ୍ରେସ ଦଳ ଗୋଟେ ସୌଭାଗ୍ୟ ହେବ ବୋଲିକି ମୁଁ ମନେ କରୁଛି ଏବଂ ମୋର ଇଏ ହେଉଛି ଦୃଢ଼ ବିଶ୍ୱାସ। ଧନ୍ୟବାଦ। ଭାରତ ଯୋଡ଼ କାର୍ଯ୍ୟକ୍ରମରେ ଆମର ପ୍ରିୟ ନେତା ରାହୁଲ ଗାନ୍ଧୀ କନ୍ୟାକୁମାରୀଠୁ ଆରମ୍ଭ କରି କାଶ୍ମୀର ପର୍ଯ୍ୟନ୍ତ ସେ ପଦଯାତ୍ରା ଆରମ୍ଭ କରିଛନ୍ତି। ଜାତି ଧର୍ମ ବର୍ଣ୍ଣ ନିର୍ବିଶେଷରେ ଆମେ ସମସ୍ତେ ହେଉଛୁ ଭାରତବାସୀ ଏକ। ଆମର ସମ୍ବିଧାନ ହେଉଛି ଭାରତ ଦେଶର ଆମର ଆତ୍ମା, ଭାରତର ଏକତା, ଭାରତର ଅଖଣ୍ଡତା ଇଏ କେମିତି ବଜାୟ ରଖିବ, ସେଥିପାଇଁ ଆମ ନେତା ରାହୁଲ ଗାନ୍ଧୀ ଯେଉଁ ପଦଯାତ୍ରା କରୁଛନ୍ତି ତାର ସେ ସନ୍ଦେଶ ନେବା ପାଇଁ ଆମେ ମଧ୍ୟ ଓଡ଼ିଶାରେ ପଦଯାତ୍ରା ଆରମ୍ଭ କରିଛୁ। ଏହି ପଦଯାତ୍ରା ଯେଉଁଟା ହେଇଛି 31 ଅକ୍ଟୋବରରୁ ଆରମ୍ଭ ହୋଇଛି ଏବଂ ଆମେ ହାରାହାରି 600 କିଲୋମିଟର ଖଣ୍ଡେ ଆସିଲୁଣି, ଆଉ 1500 କିଲୋମିଟର ପର୍ଯ୍ୟନ୍ତ ଚାଲି ସାରା ଓଡ଼ିଶା ଆମେ ପଦଯାତ୍ରା ଯାଇ ଆମେ ଭୁବନେଶ୍ୱରରେ ପହଞ୍ଚିବାର କାର୍ଯ୍ୟକ୍ରମ ରହିଛି। ଏହାପରେ ବଣେଇ ପରେ ଆମେ ଯିବୁ ରାଉରକେଲା, ରାଉରକେଲା ସୁନ୍ଦରଗଡ଼ ଜିଲ୍ଲା, ସେଠୁ ପୁଣି ଝାରସୁଗୁଡ଼ା, ଝାରସୁଗୁଡ଼ାରୁ ସମ୍ବଲପୁର, ସମ୍ବଲପୁରରୁ ବରଗଡ଼, ବରଗଡ଼ରୁ ବଲାଙ୍ଗୀର, ବଲାଙ୍ଗୀରରୁ ନୂଆପଡ଼ା, କଳାହାଣ୍ଡି, ନବରଙ୍ଗପୁର, କୋରାପୁଟ, ଗଞ୍ଜାମ, ପାର୍ଲାଖେମୁଣ୍ଡି, କନ୍ଧମାଳ, ନୟାଗଡ଼, ଭୁବନେଶ୍ୱର, ଖୋର୍ଦ୍ଧା ସାଙ୍ଗରେ ସବୁ ଓଡ଼ିଶା ସାରା ବୁଲିକି ଯିବୁ ଚାଲି ଚାଲି। ଏବଂ ଏଥିପାଇଁ 22 ବର୍ଷରେ ଯେଉଁ ସରକାର ନବୀନ ପଟ୍ଟନାୟକ ସରକାର ଆଜି ଓଡ଼ିଶା ପାଇଁ କିଛି କରିପାରିଲେ ନାହିଁ, 22 ବର୍ଷରେ ଓଡ଼ିଶା ଗୋଟିଏ ପଛୁଆ ରାଜ୍ୟ ଭାବରେ ପରିଣତ କଲେ। ଯେଉଁ ଲୋକମାନଙ୍କର ଆଜି ଯେଉଁ ସରକାର ବିଜେଡ଼ି ସରକାର ଅଛି ତାର କୌଣସି ଭିଜନ ନାହିଁ। ଆଜି ଗୋଟେ ଡେଲିଭରି କେସ୍ ହେଲେ ମାଆ ଭଉଣୀମାନଙ୍କର କୌଣସି ଜାଗାରେ ଗୋଟେ ଆମ୍ବୁଲାନ୍ସ ଠିକ୍ ଭାବରେ ଯାଇକରି ପହଞ୍ଚି ପାରୁନାହିଁ, ଖଟରେ ରୋଗୀକୁ ବୋହିକରି ଆଣିବାକୁ ପଡ଼ୁଛି, ସ୍ୱାସ୍ଥ୍ୟ ସେବା ପୁରା ବିଗିଡ଼ି ଯାଇଛି। ଆଜି ଲକ୍ଷ ଲକ୍ଷ ଯୁବକ ଯୁବତୀମାନେ ଆଜି ନିଜର ଓଡ଼ିଶା ମାଟି ଛାଡ଼ିକରି ଅନ୍ୟ ରାଜ୍ୟକୁ ଯାଉଛନ୍ତି ଖାଦ୍ୟ ଅନ୍ୱେଷଣରେ କାମ ତଲାସ ପାଇଁ। ଆଜି ଏ ଅବସ୍ଥା କାହିଁକି ପଡ଼ିଛି? ଏଠି 22 ବର୍ଷ ଶାସନ ପରେ 35 କିଲୋ ଚାଉଳ ଦେଉଥିଲା ଆମର କଂଗ୍ରେସ ସରକାର, କାହିଁକି ଏମାନେ ଏବେ 5 କିଲୋ ଦେଉଛନ୍ତି ଏବଂ ଟଙ୍କାଟେ ଛାଡ଼ିକି ବାହାଦୁରୀ ନେଉଛନ୍ତି? ଆଜି ଚାଷୀ ଆତ୍ମହତ୍ୟା କରୁଛି। ଛତିଶଗଡ଼ରେ କଂଗ୍ରେସ ସରକାର 2500 ଟଙ୍କା ଦେଉଛି କ୍ୱିଣ୍ଟାଲ, ଏମାନେ ଦେଇପାରୁନାହାନ୍ତି ଆଜି ପର୍ଯ୍ୟନ୍ତ। ବିଜୁଳି ବତୀ ମନ ଇଚ୍ଛା କାଟୁଛି, ବିଜୁଳି ଯାଇକି ଯାହା ଟିକେ ବଢ଼ିଗଲା ପୁରା ଘରେ ଯାଇକରି କାଟିଦେଉଛି। ଛୋଟ ଛୋଟ କି ପାନ ଦୋକାନଟେ କରିଛି କି ବେପାରୀଟେ ଅଛି ତାକୁ କମର୍ସିଆଲ ରେଟ୍ରେ ଲଗାଉଛି, କୁଆଡ଼େ ଯିବେ ଗରିବ ଦୁଃଖୀ ଲୋକ? ଚାଷୀମାନଙ୍କୁ ମାଗଣା ଦେଉ, ଆଉ ଯେଉଁମାନେ ଛୋଟ ଛୋଟ ଦୋକାନ କରିଛନ୍ତି ସେମାନଙ୍କର ଉପରେ ଯେଉଁ କମର୍ସିଆଲ କରିଛି ସେଟା ନକରି ଘର ରେଣ୍ଟ ହିସାବରେ ସେଟାକୁ ନିଆଯାଉ। ମୁଁ ଆଗରୁ ଘୋଷଣା କରିଛି, ଯେଉଁଦିନ ସଭାପତି ଭାବରେ ମୋତେ ଶ୍ରୀମତୀ ସୋନିଆ ଗାନ୍ଧୀ ଏବଂ ରାହୁଲ ଗାନ୍ଧୀ ନିଯୁକ୍ତି ଦେଲେ, ଓଡ଼ିଶାରେ କଂଗ୍ରେସ ସରକାର 2024 9ରୁ 90 ମିଶନ ସକ୍ସେସ ହେବ। ଓଡ଼ିଶାବାସୀଙ୍କର ଆଶୀର୍ବାଦରୁ ଯଦି କଂଗ୍ରେସ ସରକାର ପ୍ରତିଷ୍ଠା ହୁଏ, ତାହେଲେ ଓଡ଼ିଶାର ସମସ୍ତ ପରିବାରକୁ ଆମେ 200 ୟୁନିଟ୍ ବିଜୁଳି ଫ୍ରି ଦେବୁ, ମାଗଣା ଦେବୁ ବୋଲିକି ଆମେ ଘୋଷଣା କରିସାରିଛୁ। ତେଣୁକରି ଆଗାମୀ ଦିନରେ ଏଇ ଯେଉଁମାନେ ଜନସାଧାରଣଙ୍କର ଯେଉଁ ଗରିବ ଦୁଃଖୀ ଖଟିକିଆ ମୂଲିଆ, ଯେଉଁ ଚାଷୀ ପରିବାର ଲୋକ, ଯେଉଁମାନେ ଦଳିତ ନିଷ୍ପେଷିତ, ଯେଉଁମାନେ ଶ୍ରମିକ, ଆଜି ଆଦିବାସୀ ହରିଜନ ପଛୁଆ ଜାତିର ଲୋକମାନେ କେଉଁ ଅବସ୍ଥାରେ ରହୁଛନ୍ତି, ଆଜି ସରକାର ବିଚାର କରିପାରିଲେ ନାହିଁ। ବିଜେପି ସରକାର କେନ୍ଦ୍ରରେ ଅଛି, ଚାଲି ଚାଲିକି ଯାଉଛନ୍ତି, ଆମେ ମଧ୍ୟ ସେ ହିସାବରେ ଓଡ଼ିଶାର ବାର୍ତ୍ତା ନେଇକରି ଜନସାଧାରଣଙ୍କ ପାଖରେ ପହଞ୍ଚୁଛୁ। ଯେଉଁ ଲୋକର କେଉଁଠି କ'ଣ ଅସୁବିଧା, କେଉଁ ଗାଁର କ'ଣ ସମସ୍ୟା, ସେସବୁ ଜାଣିବା ପାଇଁ ଆମେ ଏଇଟା ସମସ୍ତଙ୍କୁ ଏକା ସାଙ୍ଗରେ ନେଇ ଜାତି ଧର୍ମ ବର୍ଣ୍ଣ ନିର୍ବିଶେଷରେ ଆମେ ସବୁ ହେଉଛୁ ଭାରତବାସୀ ଏକ। ଆମର ଆତ୍ମା ହେଉଛି ଆମର ସମ୍ବିଧାନ, ଆମର ସମ୍ବିଧାନ ହେଉଛି ଆମର ଆତ୍ମା, ଯେଉଁଟା ବାବା ଆମ୍ବେଦକର ଦେଇକି ଯାଇଥିଲେ ସେ ସବୁକୁ ଆତ୍ମାକୁ ମାନି ଆମେ ସମସ୍ତେ ଭାରତବାସୀ ଏକ ହେଇକରି ଆମେ ଯିବା ପାଇଁ ଆମେ ଚେଷ୍ଟା କରୁଛୁ।
तेणुक गाँव रु सहर पर्यटन कंग्रेस भाई मान जो कंग्रेस को भल पाता भाई भौणी मैंने आम समस्ते एक भाव में रही आसंता 2024 निर्वाचन में 22 वर्ष सरकार के गरीब दुखित जो मैंने निष्पेषित दलित जो मैंने खटिका मजूरी रिक्सा वाला ठू आरंभ कर हरिजन आदिवासी आरंभ कर समस्त को पछुआ जिला पछुआ जाति भाव में रखी समस्त को ठीक कर रखी पारा ना आज तार प्रतिवाद में बीजेडी सरकार को ओडिशा हटेबाक पड़ो ये जदि न हटे ओडिशा आउ तल को तल खसी खसी आज नारी निर्यातन भारत वर्ष पपुलेसन अनुसार ओडिशा हूँ नंबर एक आज मातृभार जो मरी जाऊँ शिशु छुआ आज सारा भारत वर्षा द्वितीय ये प्रकार भाव में आज आज श्रमिक अवस्था भल ना आज गरीब दुखी लोक अवस्था भल ना से चाहूंशा लोक गरीब हो आमको भोट दौथान केवल भोट राजनीति छड़ा बीजेपी अन्न पड़ोसी किसी उपाय ना तेणुक ओडिशा को गोटे समृद्धिशाली राज्य करने ए अंचल आरदिन दिन मत सभापति सोनिया गांधी राहुल गांधी जी कले आस घोषणा करदेली कंग्रेस सरकार आस 200 यूनिट बिजुली समस्त ओडिशावासी फ्री करा समस्त आगे घोषणा करगक कार्यक्रम जाक रही आज चाषी आत्महत्या करुच्ची माँ मान सुरक्षित नुंति आज रोड रास्तार अवस्था कौन ये सब देखने जना पड़े 22 वर्ष सरकार ओडिशा को गोटे बहुत बड़ राज्य भाव में परिणत कर इलेक्शन आसीगले भले आसुच्च बड़ बड़ शिल्प कारखाना आसे निजुक्ति मिथ्या प्रतिश्रुति तेणुक आपण मान कंग्रेस दल तरफ अनुरोध करवाक चाहे हाथ जोड़ी उचित दादा देवे इतर और 2024 निर्वाचन मुझे आह्वान दे नौ नबे नौ विधायक अच्छा नबे विधायक हे ओडिशा जनता आशीर्वाद रू कंग्रेस सरकार प्रतिष्ठा हे और आपण मान सुजोग आशीर्वाद कंग्रेस सरकार प्रतिष्ठा आपण मान सेवा करने कंग्रेस गोटे सौभाग्य हम बोली आपण मान को अनुरोध कर दृढ़ विश्वास नमस्कार जय हिंद जय कांग्रेस जोड़ो जोड़ो जय कांग्रेस जोड़ो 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 थैंक यू सो मच थैंक यू सर फॉर गिविंग दिस ब्यूटीफुल स्पीच हमार गोटे मात्र सुंदरगढ़ विधायक डॉक्टर राजन बाबू हमार इठिकार मणेर पूर्वतन विधायक श्रीयुक्त दुनाटन जयहरी महोदय आम गहल आसी समस्त छात्र कंग्रेस युवक कंग्रेस महिला कंग्रेस सेवा दल अन्न सेल समस्त कर्मकर्ता बृंद आपण मैंने आज बणईगढ़ को आसी समय जो भाव में आपण मैंने आमको संवर्धना स्वागत जनइले से मोर तरफ ओडिशा प्रदेश कंग्रेस कमिटी तरफ आपण समस्त धन्यवाद और अभिनंदन ज्ञापन करता श्रीयुक्त राहुल गांधी कन्याकुमारी ठू आरंभ कर काश्मीर पर्यटन पदयात्रा कर भारत जोड़ो कार्यक्रम उद्देश्य है जाति धर्म बर्ण निर्विशेष आम समस्त हूँ भारतवासी एक भारत एकता और अखंडता को बजाय रखापी राहुल गांधी पदयात्रा बर्तमान चली 3000 किलोमीटर उपर चली सारे आम अक्टोबर 31 तारीख बाहर पाखापाखि आज 600 किलोमीटर पाखापाखि आम आज आसिक बणईगढ़ ठीक पहुंचे आगो को आहरी 1500 किलोमीटर आमको चलार अच्छी आगो को वर्तमान सुंदरगढ़ जिला समलपुर जिला झारसुगुड़ा बरगढ़ बलांगीर नुआपड़ा कलाहांडी कोरापुट नवरंगपुर हो गंजाम हो आम खोर्धा कंधमाल भुवनेश्वर पहुंचार कार्यक्रम रही तेणुक जो 22 वर्ष सरकार बीजेपी सरकार एवं केन्द्र में थोड़ा बीजेपी सरकार ए दुई जन मिसिक 10 वर्ष ओडिशार रे कि ओडिशा गोटे पछुआ राज्य भाव में परिणत हो गए 22 वर्ष मुख्यमंत्री जो चाहते आज सारा ओडिशार युवक मैंने बेकार होते युवती मैंने बेकार होते लक्ष लक्ष ओडिया आज ओडिशा माटी छाड़कर चली जाऊँगी बाहर राज्य को खाद्य अन्वेषण गोटे भी शिल्प कारखाना आसिक बसी पार्ला नहीं युवक मान को चाकरी दे पारे कल मिथ्या प्रतिश्रुति देखा बीजेपी सरकार 2 कोटी युवक को चाकरी देवु आज 8 वर्ष होगा 16 कोटी युवक चाकरी पाइबा कथा कि 15 लक्ष टंका घर को घर देवु कहते कड़े गला आज 15 लक्ष आपे विचार कर देख जो दरदाम वृद्धि होती कंग्रेस सरकार समय गैस सिलिंडर 560 टंकारे दौर आज 1000 टंका उपरे जाए माँ भौणी मैंने बेस जानते 414 आज जो दरदाम डीजेल दाम पेट्रोल दाम गैस दाम खाइबा सोर्स तेल दाम गैस टू आरंभ कर लुण पर्यटन आज दरदाम हो बढ़ी चलती कि राज्य में बीजेपी सरकार चुप ही बस बीजेपी सरकार तार हिसाब से बढ़े बढ़े चलती तेणुक ये बीजेडी और बीजेपी सरकार जहाँ कहले भी से जो देश को जो प्रकार नवार कथा समस्ते डरी डरी जो बचे भय दूर कर